ܦܝܫܠܗ ܦܣܝܩܐ ܛܟܣܐ ܕܡܕܒܪܢܘܬܐ ܕܬܘܩܦܐ ܠܦܘܬ ܡܥܝܪ̈ܐ ܘܣܘܠܓܣ̈ܐ ܚܕܬ̈ܐ ܦܝܫܝ ܝܕܝܥܐ ܒܫܡܐ ܕISO ܓܘ ܘܙܝܪܘܬܐ ܕܒܪܩܐ، ܘܐܗܐ ܒܚܝܪܘܬܐ ܕܡܢܬܐ ܕܛܒܘܬܐ ܩܢܛܪܘܢܝܬܐ ܓܘ ܚܘܦܛ̈ܐ ܐܬܪ̈ܝܐ ܒܢܝܫܐ ܕܡܛܟܣܬܐ ܕܡܦܠܚܬܐ ܕܬܘܩܦܐ ܘܡܒܨܪܬܐ ܡܢ ܛܢܦܘܬܐ ܡܚܕܘܪܝܬܐ ܘܡܬܒܥܢܘܬܐ ܚܕܪܫܝܬܐ ܡܢ ܓܒܢ̈ܐ ܡܒܪܝܢ̈ܐ. تعتبر شهادة إدارة الطاقة من الشهادات الضرورية ل ܣܗܕܘܬܐ ܕܡܕܒܪܢܘܬܐ ܕܬܘܩܦܐ ܝܠܗ ܚܕܐ ܡܢ ܕܐܢܝ ܣܗܕܘ̈ܬܐ ܐܠܨܝ̈ܐ ܠܫܩܠܐ، ܚܣܡܐ ܓܘ ܫܘܬܐܣ̈ܐ ܚܘܟܡܝ̈ܐ، ܟܕ ܐܗܐ ܣܗܕܘܬܐ ܝܠܗ ܐܘܪܚܐ ܠܡܕܒܪܢܘܬܐ ܕܬܘܩܦܐ ܘܫܩܠܐ ܝܘܬܪܢܐ ܡܢܗ ܒܚܕܐ ܐܘܪܚܐ ܡܘܪܝܙܬܐ، ܘܗܠܒܬ ܐܗܐ ܡܢܕܝ ܒܬ ܡܡܛܐ ܠܡܦܠܚܬܐ ܕܒܪܩܐ ܒܚܕܐ ܐܘܪܚܐ ܬܪܝܨܬܐ ܕܠܐ ܡܒܕܪܬܐ. ونحتفي اليوم بالحصول على ܡܙܝܘܚܐ ܝܘܚ ܐܕܝܘܡ ܒܣܗܕܘܬܐ ܕܡܕܒܪܢܘܬܐ ܕܬܘܩܦܐ، ܗܝ ܕܝܠܗ ܬܒܝܠܝܬܐ ܓܘ ܡܕܒܪܢܘܬܐ ܕܒܪܩܐ ܘܡܦܠܚܬܗ ܒܐܘܪܚܐ ܨܦܝܝ ܓܘ ܒܢܝܢ̈ܐ. ܘܐܗܐ ܢܣܝܢܐ ܪܒܐ ܝܠܗ ܨܦܝܝ ܡܢ ܫܘܬܐܣ̈ܐ، ܟܕ ܩܘܡܐ ܒܬ ܡܡܛܝܐ ܠܡܦܠܘܚܐ ܬܘܩܦܐ ܒܘܫ ܨܦܝܝ ܒܦܚܡܘܬܐ ܕ50%. ܘܐܗܐ ܗܠܒܬ ܢܝܫܗ ܝܠܗ ܡܪܝܘܙܐ ܡܦܠܚܬܐ ܕܒܪܩܐ ܘܡܒܨܪܬܐ ܕܡܒܕܪܬܐ. ܘܩܪܝܐ ܝܘܚ ܠܟܠܝܗܝ ܫܘܬܐܣ̈ܐ ܘܫܘܬܦܘ̈ܬܐ ܘܒܬ̈ܐ ܕܡܦܠܚܝ ܠܒܪܩܐ ܕܠܐ ܡܒܕܪܬܐ. ܐܬܐ ܠܗ ܐܗܐ ܛܟܣܐ ܒܥܠܬܐ ܕܙܝܕܬܐ ܕܛܠܒܬܐ ܠܬܘܩܦܐ ܘܪܝܡܬܐ ܓܘ ܦܘܪܥܢܐ، ܘܗܪ ܗܕܟ ܦܠܛܐ ܡܚܕܘܪܝܐ ܡܢ ܛܢܦܘܬܐ. ܘܠܕܐܗܐ ܦܝܫܠܗ ܥܒܝܕܐ ܚܕ ܛܟܣܐ ܕܡܕܒܪܢܘܬܐ ܕܬܘܩܦܐ ܚܕܬܐ، ܘܝܠܗ ܠܦܘܬ ܣܘܠܓܣ̈ܐ ܬܒܝܠܝ̈ܐ ܦܥܘܠܐ ܠܡܬܚܦܬܐ ܘܡܛܟܣܬܐ ܕܬܘܩܦܐ ܓܘ ܫܘܬܐܣ̈ܐ. بالممارسة بمنح شهادة. ܐܗܐ ܣܗܕܘܬܐ ܪܒܐ ܝܠܗ ܐܢܢܩܝܬܐ، ܘܒܚܝܠܐ ܕܐܠܗܐ ܒܬ ܗܘܝܐ ܐܦ ܓܘ ܫܒܟܐ ܕܝܘܕܥܐ ܥܝܪܩܝܐ، ܟܕ ܐܝܬ ܦܘܠܚܢܐ ܥܠ ܐܗܐ ܡܢܕܝ ܓܘ ܚܕܟܡܐ ܒܢܝܢ̈ܐ ܕܫܒܟܐ. ܘܐܗܐ ܝܠܗ ܚܕ ܫܘܡܠܝܐ ܓܘܪܐ ܕܦܝܫܠܗ ܡܘܩܪܒܐ ܒܝܕ ܒܚܝܪܘܬܐ ܐܬܪܝܬܐ ܠܣܢܕܐ ܬܘܩܦܐ، ܠܣܢܕܐ ܡܚܕܘܪܐ ܓܘ ܐܬܪܢ ܚܒܝܒܐ. اليوم في وزارة الكهرباء حصلت في خضم هذه التحديات. ܐܕܝܘܡ ܓܘ ܘܙܝܪܘܬܐ ܕܒܪܩܐ ܘܒܐܗܐ ܟܘܬܫܐ ܕܗܘܝܐ ܝܠܗ ܓܘ ܦܢܝܬܐ، ܡܨܐ ܠܢ ܫܩܠܚ ܠܣܗܕܘܬܐ ܕISO، ܘܐܗܐ ܒܬܪ ܡܬܒܥܬܐ ܪܒܬܐ ܡܢ ܘܙܝܪܘܬܐ ܘܘܟܝܠܐ ܕܘܙܝܪܘܬܐ، ܘܒܬ ܡܥܒܕ ܐܗܐ ܦܘܠܚܢܐ ܠܫܩܠܐ ܡܕܒܪܢܘܬܐ ܕܬܘܩܦܐ ܘܡܕܒܪܢܘܬܐ ܕܡܦܠܚܬܗ ܘܡܟܠܝܬܐ ܕܡܒܕܪܬܐ ܠܡܛܝܐ ܥܠ ܦܪܣܬܐ ܕܬܘܩܦܐ ܒܚܕܐ ܐܘܪܚܐ ܡܠܝܢܬܐ ܩܐ ܒܢܝ̈ ܐܬܪܐ. ܡܩܢܛܪܢ ܐܗܐ ܛܟܣܐ ܥܠ ܫܪܪܬܐ ܕܡܢܝܢܐ ܡܢ ܢܝܫ̈ܐ ܘܡܢܝܗܝ ܪܝܡܬܐ ܓܘ ܐܕܫܢܬܐ ܕܡܦܠܚܬܐ ܕܬܘܩܦܐ ܘܡܒܨܪܬܐ ܡܢ ܡܦܠܚܬܐ ܠܐ ܛܒܬܐ ܘܡܒܨܪܬܐ ܕܛܢܦܘܬܐ ܓܘ ܐܪ، ܘܦܪܣܬܐ ܕܡܪܕܘܬܐ ܕܡܕܒܪܢܘܬܐ ܕܬܘܩܦܐ ܓܘ ܫܘܬܐܣ̈ܐ. ܓܟ ܢܒܝܐ، ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.